သာလီစွပါ။ အကြံရိုး ရခိုင်အစီအစဉ်ကနေ ကြိုဆိုပါရေ။ ဒေအစီအစဉ်ကို နရ့န္ဒြာ သတင်းဌာနကနေ တင်ဆက်ပေးနီစောပါ။ ရခိုင်ကို သုံးရက်ဆက်တိုက် စစ်ကောင်စီလေတပ်က ဗုံးကြဲတိုက်ခိုက်ခစောကြောင့် အချစ်တီးအပါအဝင် အယောက် 20 သေဆုံးခရပြီးကေ 30 ကျော်လောက် ဒဏ်ရာရရှိခပါရေ။ အာရက္ခတပ်တော် AA နှင့် စစ်ကောင်စီရို့စော လက်ရှိ ကျောက်ဖြူမြို့နယ် မလကျွန်းက တရုတ်လျှပ်စစ်ဓာတ်အား ဖြန့်ဖြူးရေး စီမံကိန်းအနီးနားမှာ တိုက်ပွဲတိ အပြင်းအထန် ဖြစ်ပွားနီပါရေ။ ရခိုင်ကို ဆေးဝါးနှင့် စားသောက်ကုန်အတူ တင်သွင်းမှု ရှိနီရေအတွက် ULA/AA က စစ်ဆေးနီရေဆိုရေ သတင်းအပါအဝင် တခြား စိတ်ဝင်စားဖို့ကောင်းရေ ရခိုင်သတင်းတိကို အကြံသင်ဇာနေက တင်ဆက်ပေးလောက်ဖို့ ဖြစ်ပါရေ။ ရခိုင်ကို သုံးရက်ဆက်တိုက် စစ်ကောင်စီလေတပ်က ဗုံးကြဲတိုက်ခိုက်ခစောကြောင့် အချစ်တီးအပါအဝင် အယောက် 20 သေဆုံးခရပြီးကေ 30 ကျော်လောက် ဒဏ်ရာရရှိခပါရေ။ အာရက္ခတပ်တော် AA ထိန်းချုပ်ထားရေ ရခိုင်ပြည်က ကျောက်တော်မြို့နယ် ရသေ့တောင်မြို့နယ်တိကို သုံးရက်ဆက်တိုက် စစ်ကောင်စီလေတပ်က ဗုံးကြဲတိုက်ခိုက်ခရေအတွက် အချစ်တီးအပါအဝင် ပြည်သူအယောက် 20 သေဆုံးခရပြီးကေ 37 ယောက် ဒဏ်ရာရရှိခရေလို့ AA က ထုတ်ပြန်ထားပါရေ။ ပြီးခရေ မေလ 14 ရက် ညဇပါအချိန်မှာ စစ်ကောင်စီလေတပ်က ကျောက်တော်မြို့ ရောမရပ်ကွက်ကို ဂျက်ဖိုက်တာနှင့် ဗုံးကြဲတိုက်ခိုက်ခရေအတွက်ကြောင့် အပြစ်မဲ့ အရပ်သားပြည်သူ အမျိုးသမီး သုံးယောက် သေဆုံးခပြီးကေ ငါးယောက် ဒဏ်ရာရရှိခပါရေ။ ယင်းအပြင် မေလ 15 ရက်နေ့ကလည်း ကျောက်တော်မြို့က ယင်းရောမရပ်ကွက်နှင့် စိုက်ပျိုးရေးကျောင်း၊ ကစ္စပနဒီ တင်းထားအနား ပတ်ဝန်းကျင်နှင့် ပဒေသာရထားလမ်းတိကို ဂျက်ဖိုက်တာနှင့် သုံးကြိမ်တိုင်တိုင် ထပ်မံဗုံးကြဲတိုက်ခိုက်ခရေအတွက် အပြစ်မဲ့အရပ်သားပြည်သူ ငါးယောက် သေဆုံးခပြီးကေ နောက်ထပ် ပြည်သူ ကိုးယောက်လည်း ဒဏ်ရာရရှိခပါရေ။ ကျောက်တော်မြို့ကို နှစ်ရက်ဆက်တိုက် လေးခေါက် ဗုံးကြဲတိုက်ခိုက်မှုကြောင့် အရပ်သားပြည်သူ ရှစ်ယောက် သေဆုံးခပြီးကေ 14 ယောက် ဒဏ်ရာရရှိခပါရေ။ ယခုပိုင် လေးခေါက်တိုက်ခိုက်မှုတိ ဆက်တိုက်လုပ်ဆောင်လာနီရေအတွက် မြို့ထဲက ပြည်သူတချို့စော စိုးရိမ်ကြောက်လန့်ပြီးကေ မြို့ကို စွန့်ခွာနီကေ့တေလို့ မြို့ခံအမျိုးသမီးတစ်ယောက်က ပြောပါရေ။ သူ့ရဲ့အသံကို လုံခြုံရေးအရ နရ့န္ဒြာက အသံအစားထိုး ဖျက်ပစ်ထားပါရေ။ အဂုပိုင် နေ့တိုင်း ဗုံးကြဲချနီလို့ ပြည်သူတိလေ့ ဇာပိုင် နီကေ့ဖို့လေ။ အဂုလေ့ သေနီကေ့စွာတိ မျက်စိရှေ့မှာ။ ယင်းကြောင့်လေ့ ကြောက်ပြီးတော့ကေ မြို့ကနေ စစ်ဘေးရှောင်နီကေ့ရစွာပါ။ ယပိုင်ပြင် ပြီးခရေ မေလ 13 ရက်နေ့ကလည်း ရသေ့တောင်မြို့နယ် ထန်းအဝယ် ရွာဟောင်းကျေးရွာကို စစ်ကောင်စီက ဗုံးကြဲတိုက်ခိုက်ခလို့ ဒေသခံ 12 ယောက် သေဆုံးခပြီးကေ 23 ယောက် ဒဏ်ရာရရှိခပါရေ။ ရခိုင်ကို စစ်ကောင်စီက သုံးရက်ဆက်တိုက် ဗုံးကြဲတိုက်ခိုက်မှုတိကြောင့် သေဆုံးလာခရရေ လူတိအထဲမှာ အသက် 2 နှစ်နှင့် အသက် 10 နှစ်အရွယ် မမရှိ နှစ်ယောက်အပါအဝင် မမ 13 ယောက်နှင့် ယောက်ျား ခုနစ်ယောက်တို့ ဖြစ်ပါရေ။ စစ်ကောင်စီစော မေလ 6 ရက်နေ့ကနေ 31 ရက်နေ့ထိ သူတို့ အပစ်အခတ်ရပ်စဲရေးကာလ ထပ်တိုးကြောင်းကို ကြေညာထားပြီးနောက် ယခုပိုင် တိုက်ခိုက်မှုတိကို မြေပြင်မှာ ကျူးလွန်ခစောလည်း ဖြစ်ပါရေ။ ယခုပိုင် တခုတိုက်ပွဲလည်း မရှိရေ နေရာတိကို ရည်ရွယ်ချက်ရှိရှိနှင့် အပြစ်မဲ့ရခိုင်ပြည်သူတိကို လာရောက်ဗုံးကြဲတိုက်ခိုက်နီစောတိကို စစ်ကောင်စီအနေနှင့် တာဝန်ယူမှု တာဝန်ခံမှု ရှိရဖို့လို့ အာရက္ခတပ်တော် ပြောခွင့်ရ ဦးခိုင်သုခက ပြောပါရေ။ အကြမ်းဖက်စစ်ကောင်စီဟာ ဒီအပြစ်မဲ့ပြည်သူတွေကို ဦးတည်ပြီးတော့မှ တိုက်ခိုက်နေတာဖြစ်တယ်။ သူတို့ကနေပြီးတော့ ရည်ရွယ်ချက်ရှိရှိနဲ့ ဒီအပြစ်မဲ့ရခိုင်ပြည်သူတွေကို လာရောက်ပြီးတော့ ဒါဗုံးကြဲတိုက်ခိုက်တာဖြစ်တယ်။ ဒီဟာကတော့ ပြောမယ်ဆိုလို့ရှိရင်တော့ ဒါဟာ ဒီအကြမ်းဖက်စစ်ကောင်စီအနေနဲ့ ကြီးမားတဲ့ ဒါစစ်ရာဇဝတ်မှုကို ကျူးလွန်နေတာဖြစ်တယ်။ ဒီအတွက်လည်းပဲ သူတို့ ဒီအကြမ်းဖက်စစ်ကောင်စီအနေနဲ့ ဒါတာဝန်ယူမှု တာဝန်ခံမှုရှိရမှာဖြစ်တယ်ဗျ။ စစ်ရှုံးနီရေ စစ်ကောင်စီစော ရခိုင်အပါအဝင် မြန်မာနိုင်ငံအနှံ့က အရပ်သားပြည်သူတိ နီထိုင်ရေ ကျေးရွာတိ၊ စာသင်ကျောင်းတိ၊ ဆေးရုံတိနှင့် ဘာသာရေးအဆောက်အအုံတိကိုပါ လေးခေါက် ဗုံးကြဲတိုက်ခိုက်မှုတိ၊ ဒရုန်းနှင့် ဗုံးကြဲမှုတိ၊ လက်နက်ကြီးနှင့် ပစ်ခတ်မှုတိကြောင့် မမတိနှင့် အချစ်တီးအပါအဝင် အရပ်သားတိစော နေ့တိုင်း ထိခိုက်သေဆုံးနီရပါရေ။ စစ်ကောင်စီက ပြီးခရေ ဧပြီလ 2 ရက်နေ့ကနေ 22 ရက်နေ့အတွင်း ရခိုင်ပြည်က ကျောက်ဖြူ၊ တောင်ကုတ်၊ ကျောက်တော်၊ စစ်တွေနှင့် ပေါက်တောမြို့တိကို ပစ်ခတ်တိုက်ခိုက်မှု 409 ကြိမ် ပြုလုပ်ခရေလို့ AA လူသားချင်းစာနာထောက်ထားရေးနှင့် ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HDCO က ပြီးခရေ ဧပြီလ 24 ရက်နေ့မှာ ထုတ်ပြန်ထားပါရေ။ ကျွန်တော် ရှောင်မောဇင်ပါ။ အာရက္ခတပ်တော် AA နှင့် စစ်ကောင်စီရို့စော လက်ရှိ ကျောက်ဖြူမြို့နယ် မလကျွန်းက တရုတ်လျှပ်စစ်ဓာတ်အား ဖြန့်ဖြူးရေး စီမံကိန်းအနီးနားမှာ တိုက်ပွဲတိ အပြင်းအထန် ဖြစ်ပွားနီပါရေ။ မလကျွန်းကျေးရွာအနီးနားက တရုတ်စီမံကိန်းတိအနီးနားမှာ အာရက္ခတပ်တော် AA နှင့် စစ်ကောင်စီတပ်ရို့စော ပြီးခရေ မေလ 15 ရက်နေ့ကနေ စတင်ပနာ် တိုက်ပွဲတိ ပြင်းထန်နီစော ဖြစ်ပါရေ။ စစ်ကောင်စီစော စစ်ရေယာဉ်တိ၊ လေယာဉ်တိ၊ ဒရုန်းတိနှင့်ပါ တိုက်ခိုက်ကေလေ့ သူရို့ ခြေကုပ်နေရာယူထားရေ တပ်စခန်းတိဖက်ကို အကျအဆုံးအများအပြားနှင့် နောက်ဆုတ်နီရေ အနေအထား ရှိနီရေလို့ မြေပြင်စစ်ရေးသတင်းအရင်းမြစ်တစ်ယောက်က ပြောပါရေ။ စစ်ကောင်စီစွာ မလကျွန်းရွာက တရုတ်ဓာတ်အားဖြန့်ဖြူးရေးနန့် စွန့်ပစ်အပူသုံး စက်ရုံအနီးအနားတစ်ဝိုက်မှာ စီမံကိန်းလုပ်ခွင့်ရေးအတွက် ခြေကုပ်နေရာယူထားစွာလည်း ဖြစ်ပါရေ။ ကျောက်ဖြူတိုက်ပွဲမှာ စစ်ကောင်စီဖက်က လေကြောင်းနန့် ရေကြောင်းကနေ တပ်အင်အား အများအပြား ဖြည့်တင်းထားပြီးကေ အများစုမှာ တပ်မ 96 အပါအဝင် ပြည်သူ့စစ်သုံ့ပန်းသားတိ ဖြစ်ကတ်တေလို့ သိရပါရေ။ ကျောက်ဖြူ သဘာဝဓာတ်ငွေ့နန့် စွန့်ပစ်အပူသုံး ဓာတ်အားပေးစက်ရုံကို 2022 ခုနှစ် အောက်တိုဘာလက စတင် စမ်းသပ်လည်ပတ်ခပြီးကေ 2023 ခုနှစ် မေလ 19 ရက်နေ့မှာ စီးပွားဖြစ် စတင်လည်ပတ်ခပါရေ။ ရခိုင်ပြည်နယ် စစ်ကောင်စီ၏ လုံခြုံရေးဆိုင်ရာ အစည်းအဝေးတိ အပါအဝင် တခြား အရေးကြီးရေ အစည်းအဝေးတိကို ရခိုင်လူမျိုး ပြည်နယ်ဝန်ကြီးတိ အနေနန့် တက်ရောက်ခွင့် မရပျက်လို့ ဆိုပါရေ။ စစ်တွေမြို့က ရခိုင်ပြည်နယ် အစိုးရရုံးမှာ နပခ တိုင်းမှူး၊ ပြည်နယ် စစ်ကောင်စီ ဝန်ကြီးချုပ် ဦးထိန်လင်း၊ နယ်လုံ ဝန်ကြီး ကျော်သူရတို့ အစည်းအဝေး ပြုလုပ်တိုင်းမှာ ရခိုင်လူမျိုး ဝန်ကြီးတိ အနေနန့် အစည်းအဝေး တက်ရောက်ခွင့် မရရေပိုင် အကြောင်း အမျိုးမျိုး ပြပန ပြင်ပကို ပါထုတ် ခံနေရရေလို့ စစ်ကောင်စီနန့် နီးစပ်ရေ သတင်းရင်းမြစ် တစ်ယောက်က ပြောပါရေ။ အရင်က ပြည်နယ် ဝန်ကြီးချုပ် ဦးထိန်လင်းက ရခိုင်ပြည်နယ် အရေးနန့် ပတ်သက်ပန ရခိုင်လူမျိုး ဝန်ကြီးတိနန့် ဆိုးတိုက်ပုံ ကောက်တိုက်ပုံ ရှိခကေလေ့သွန် အခုနောက်ပိုင်းမှာ တိုက်ပုံ ဆွေးနွေးစွာတိ မရှိပျက်လို့ သိရပါရေ။ ရခိုင်ပြည်နယ် အစိုးရအဖွဲ့မှာ ရခိုင်လူမျိုးတိ ဖြစ်ကတ်တေ စီးပွားရေး ဝန်ကြီး ရှေ့နေ ဦးစံရွှေမောင်၊ လူမှုရေးရာ ဝန်ကြီး ဦးစောနိုင်၊ လမ်းပန်းဆက်သွယ်ရေး ဝန်ကြီး ဦးအောင်ကျော်မိုးနန့် ဥပဒေချုပ် ဦးလှသိန်းတို့ ရှိခဲ့ပါရေ။ ယင်းကိစ္စနန့် ပတ်သက်လို့ ရခိုင်ပြည်နယ် စစ်ကောင်စီ ပြောခွင့်ရသူ ဦးလှသိန်းကို နရဉ္စရာက ဖုန်းနန့် ဆက်သွယ်ခကေလေ့ ဖုန်းလက်ခံ ဖြေဆိုစွာ မရှိခပါ။ ကျောက်တော်မြို့ကို ပစ်မှတ်ထားပန အကြမ်းဖက် စစ်ကောင်စီက နှစ်ရက်ဆက်တိုက် ဗုံးကြဲတိုက်ခိုက်ခစွာကြောင့် သောင်းနဲ့ချီရေ ပြည်သူတိ ကျောက်တော်မြို့ထဲကနေ စွန့်ခွာနေခဲ့ပါရေ။ ပြီးခဲ့ရေ မေလ 14 ရက်နေ့နန့် 15 ရက်နေ့တိမှာ စစ်ကောင်စီ လေတပ်က နှစ်ရက်ဆက်တိုက် ဗုံးကြဲတိုက်ခိုက်ခလို့ ကျောက်တော်မြို့က အရပ်သား ပြည်သူ 8 ယောက် သေဆုံးခရပြီးကေ 14 ယောက် ပြင်းထန် ဒဏ်ရာ ရရှိခပါရေ။ စစ်ကောင်စီက ထပ်ပြီးကေ ဗုံး လာကြဲဖို့စွာကို စိုးရိမ်ကတ်တေအတွက်နန့် မြို့ခံ ပြည်သူတိစွာ ဘေးလွတ်ရာကို ထွက်ပြေးနေခဲ့စွာ ဖြစ်တေလို့ မြို့ခံတိက ပြောပါရေ။ ကျောက်တော်မြို့ ရောမ ရပ်ကွက်နန့် စိုက်ပျိုးရေးကျောင်း အနီးအနားကို မေလ 14 ရက်နန့် 15 ရက်နေ့တိမှာ စစ်ကောင်စီက ဂျက်တိုက်လေယာဉ်နန့် လေကြောင်း တိုက်ခိုက်မှု လေးကြိမ် ထက်မနည်း တိုက်ခိုက်ခပါရေ။ ရခိုင်ပြည်သူတိကို အစုလိုက်အပြုံလိုက် သတ်ဖြတ်နေရေ စစ်ကောင်စီ၏ လုပ်ရပ်တိကို မှတ်တမ်း တင်ထားပြီးကေ နိုင်ငံတကာ အဖွဲ့အစည်းတိ ဘက်ကို ပေးပို့လိုက်ဖို့လို့ အာရက္ခတပ်တော် AA က ထုတ်ပြန်ထားပါရေ။ ရခိုင်မှာ ဆက်လက် ဖြစ်ပွားနေရေ ပဋိပက္ခတိကြောင့် နေ့စဉ် လူမှုဘဝတိမှာ ရုန်းကန် လှုပ်ရှားနေခဲ့ရပြီးကေ နေ့စဉ် အခြေခံ လိုအပ်ချက်တိကို ရရှိနိုင်ဖို့ ပိုပြီးကေ ခက်ခဲလာနေရေလို့ အပြည်ပြည်ဆိုင်ရာ ကြက်ခြေနီ ကော်မတီက ပြောပါရေ။ ယင်း ဝန်ထုပ် ဝန်ပိုးတိကို လျော့ပါး သက်သာစေဖို့ စစ်တွေမှာ ရှိရေ ICRC အဖွဲ့က ဆီတမာဂရီနန့် အင်းတောကျင်စခန်းတိမှာ နေထိုင်ကတ်တေ မိသားစု 3484 စုအတွက် ထင်းအစားထိုး လောင်စာတောင့်တိ ပေးဝေခရေလို့ သိရပါရေ။ ယင်းပိုင် ထင်းအစားထိုး လောင်စာတောင့်တိ ပေးဝေခလို့ လူပေါင်း 43000 ကျော် သက်သာ ရခပြီးကေ အဆင်ပြေခရေလို့ ဆိုပါရေ။ ယင်း ပံ့ပိုးစွာတိကြောင့် မိသားစုတိက ထင်းကောက်ဖို့အတွက် စခန်းနန့် အဝေးကြီးကို လာဖို့ မလိုပျက် ဖြစ်တေအတွက် သူရို့တိ ကြုံတွေ့လာနိုင်ရေ အန္တရာယ် ဖြစ်နိုင်ခြေတိကို လျှော့ချပေးပြီးကေ ဘေးကောင်းကောင်း နေနိုင်ဖို့ကို အထောက်အကူ ဖြစ်ဖို့လို့ စစ်တွေက ICRC ဝန်ထမ်း တစ်ယောက်က ပြောပါရေ။ လက်နက်ကိုင် ပဋိပက္ခနန့် သဘာဝ ဘေးအန္တရာယ်တိကြောင့် ထိခိုက်ခံစားရရေ ရပ်ရွာ လူထုတိကို ပြန်လည် ထူထောင်လာရေအထိ ပံ့ပိုး ကူညီလိုက်ဖို့လို့ အပြည်ပြည်ဆိုင်ရာ ကြက်ခြေနီ ကော်မတီက သန္နိဋ္ဌာန် ချထားရေလို့ ဆိုပြီးကေ ပြီးခဲ့ရေ မေလ 16 ရက်နေ့၏ ထုတ်ပြန်ချက်မှာ ဖော်ပြထားပါရေ။ ရခိုင်ကို ဆေးဝါးနန့် စားကုန် အတုတိ တင်သွင်းမှု ရှိနေရေအတွက်နန့် ULA/AA က စစ်ဆေးနေပါရေ။ ရခိုင်ကို တစ်ဖက် ဘင်္ဂလားဒေ့ရှ် နိုင်ငံနန့် အိန္ဒိယ နိုင်ငံတိက ဆေးဝါးနန့် စားကုန် အတုတိ တင်သွင်းမှုတိ ရှိနေလို့ ရခိုင်အမျိုးသား အဖွဲ့ချုပ် အာရက္ခတပ်တော် ULA/AA ၏ သက်ဆိုင်ရာ တာဝန်ရှိရေ လူတိက စစ်ဆေးနေရေလို့ သိရပါရေ။ ယင်း နိုင်ငံတိက တင်သွင်းလာရေ စားသောက်ကုန်နန့် ဆေးဝါးတိစွာ အခုနောက်ပိုင်းမှာ အတုတိ ပါလာရေအတွက်ကြောင့် ULA/AA ၏ စစ်ဆေးရေး ဂိတ်တိမှာ အတုအပ ရှိမရှိကို စိစစ် စစ်ဆေးမှုတိ ပြုလုပ်နေရေလို့လည်း ULA/AA နန့် နီးစပ်တေ သက်ဆိုင်ရာ တာဝန်ရှိရေ လူတစ်ယောက်က နရဉ္စရာကို ပြောပါရေ။ သူ၏အသံကိုတော့ခါ လုံခြုံရေးအရ နရဉ္စရာက အသံအစားထိုး ဖတ်ပြပေးထားပါရေ။ ဒီ ယင်းက ဘင်္ဂလားဒေ့ရှ်နန့် အိန္ဒိယ ဖက်က ဈေးကွက် တချို့မှာ ဒီ အတုတိ ပေါပါရေ။ ဈေး ပေါရေ၊ ဆေးဝါးတိ အစားအသောက်တိ ပေါပါရေလေ။ ယင်းဟာတိကို ကိုယ့် ရခိုင်ပြည်တွင်းမှာ ဒေသခံတိ မသုံးမိဖို့ စစ်ဆေးစွာတိ ရှိပါရေ။ ကုန်စည်တိ တင်လာကေ စိစစ် စစ်ဆေးစွာတိတော့ ရှိပါရေ။ ဆေးဝါး အစစ်တိ အန္တရာယ် ကင်းရေ အစားအသောက်တိ ဆိုကေတော့ တားမြစ်စွာတော့ မရှိပါလေ။ အတုတိ ဆိုကေတော့ ထိန်းသိမ်းထားပါရေ။ ဒီဟာယင်းခါ အာရက္ခ ပြည်သူ့အစိုးရ၏ လုပ်ထုံးလုပ်နည်းပါရာ။ ရခိုင်က ကုန်သည်တချို့စွာလည်း အမြတ်အစွန်းတိ ရလိုရေအတွက်ကြောင့် ဆေးဝါးနှင့် စားသောက်ကုန်အတုတိကို နည်းမျိုးစုံနှင့် တောင်းသောက်မှုတိ ရှိနေရေအတွက် ULA AA က အခုပိုင် စစ်ဆေးနေစွာ ဖြစ်တယ်လို့လည်း သူက ဆက်ပြောပါတယ်။ အခုပိုင် စစ်ဆေးမှုတိအတွက် အတုတောင်းသောက်လာရေ ကုန်သည်တချို့စွာ နစ်နာမှုတိ ရှိနေခဲ့ကေလည်း ULA AA ၏ လုပ်ရပ်က မှန်ကန်ရေလို့ ကုန်သည်အမျိုးသမီးတစ်ယောက်က နရိန်ဇရာကို ပြောပါတယ်။ သူမအသံကိုလည်း နရိန်ဇရာက အသံအစားထိုး ဖတ်ပြပေးထားပါတယ်။ အခုပိုင် စိစစ်စွာ ကောင်းရေ။ ဘယ်ထောဆိုးကျိုးများရေ ဇာထုတ်ကုန်ပစ္စည်းမဆို တားမြစ်သင့်ရေ။ အရှေ့တိဆိုလည်း ဘေးအန္တရာယ်ရှိစေရေ အစားအသောက်တိကို စားမိကေ အသက်ဆုံးရှုံးနိုင်ရေ။ အကျွန်တော်တို့ဆိုကေလည်း လူနည်းစိတ်နမကောင်း။ အကျွန်တော်တို့ပိုင် သာမန်ဈေးသည်တိက ဇာဆေးကအတု ဇာကုန်ပစ္စည်းကအတုဆိုစွာ မသိနိုင်လေ။ ဆေးဝါးနှင့် စားသောက်ကုန်အတုတိ သုံးစွဲမိလို့ရှိခါကေ ဘေးထွက်ဆိုးကျိုးတိ အများကြီး ခံစားရနိုင်ရေအတွက် သေချာစိစစ်ဖို့နှင့် အတုဖြစ်လို့ရှိခါကေ ထုတ်ပြန်ကြေညာချက်ပေးဖို့ လိုရေလို့လည်း ရခိုင်ပြည်သူလူထုတိက လိုလားနေခဲ့ပါတယ်။ ဆေးဝါးမှတ်ပုံတင် ရရှိထားရေ ဆေးဝါးတိနှင့် နာမည်ချင်းတူရေ တရားမဝင်ဆေးဝါးတိ ဈေးကွက်အတွင်းမှာ ရောင်းချနေမှုတိလည်း ကမ္ဘာအနှံ့အပြားမှာ ရှိနေပနာ် ဆေးဝါးအတုသုံးစွဲမှုတိကြောင့် သေဆုံးရေလူတိလည်း ရှိနေရေလို့ ကျန်းမာရေးသုတေသနစာတမ်းတိ၏ ဖော်ပြချက်အရ သိရပါတယ်။ ယင်းတပတ် အကျွန်တို့ နရိန်ဇရာ သတင်းဌာနက တင်ဆက်ရေ ရခိုင်အစီအစဉ် ဒီမှာပင် ပြီးဆုံးပါပြန်။ အကျွန်တို့ အစီအစဉ်ကို DVB ရုပ်သံလိုင်းမှာဆိုကေ အပတ်စဉ် တနင်္ဂနွေနေ့တိုင်း မွန်းတည့်မ 8 နာရီ 45 မိနစ်နှင့် မဇ္ဈိမရုပ်သံလိုင်းမှာဆိုကေ အပတ်စဉ် တနင်္ဂနွေနေ့တိုင်း ညစပါး 8 နာရီ 30 မိနစ်မှာ ကြည့်ရှုအားပေးနိုင်ပါရေ။ စောင့်မျှော်ကြည့်ရှုအားပေးခဲ့တဲ့ မိဘပြည်သူ ညီအစ်ကိုမောင်နှမတိ အားလုံးကို ကျေးဇူးအများကြီးတင်ပါရေ။ နောက်တစ်ပတ်မှာလည်း ပြန်လည်ဆုံတွေ့ခဲ့ပါမယ်။